ມີຄວາມຈຳເປັນໄໝລະ? ປະເທດລາວມີເຂື່ອນຕັ້ງຫຼາຍຕັ້ງເຍອະ ທຳໄມໄປສຸກໃຫ້ຄົນລາວເຂົາສ້າງເຂື່ອນໃນປະເທດ ໃນນ້ຳໂຂງ? ໃຊ່ ແຕ່ລຸງບອກວ່າຝັນມັນຍັງອີກຍາວນານນະ. ຖ້າປ່ຽນຂຶ້ນມາ ດຽວກໍສີກອີກ, ປ່ຽນຂຶ້ນມາຢ່າງໃດກໍສີກອີກ ເພາະຄົນຄິດໄມ່ດີມັນເຕັມຢູ່. ເອົາລະ ຈົບເທົ່ານີ້. ລຸງເວົ້າໄປຫຼາຍນີ້ ຖ້າລຸງເປີດໄປຫຼາຍ ມັນແຮ່ງໄກກວ່ານີ້, ແຕ່ລຸງບໍ່ໄດ້ເປີດຫຼາຍດອກ, ເອົາສ່ຳນີ້ແຫຼະ, ເອົານ້ຳຈິ້ມໃຫ້ພວກທ່ານເຫັນ ໃຫ້ພວກທ່ານໄດ້ຍິນ. ພີ່ນ້ອງຄົນໄທ ເມື່ອໃດຈະຮູ້ ເມື່ອໃດຈະຕື່ນ? ແຕ່ຢ່າໄປຕື່ນໄປເອົາຄອມມິວນິດມາໃດ໋, ຕື່ນເພື່ອປະຊາທິປະໄຕຫັ້ນນະ. ສະໜັບສະໜູນໃຫ້ມັນເດັດຂາດ ຄືປະເທດຮັງກາຣີນະ, ຟາດໃຫ້ມັນລຽບຮ້ອຍຄືຮັງກາຣີນະ. ອັນນັ້ນແຫຼະ ບໍ່ຕ້ອງໄປບະລະແຊແບບຮັງກາຣີໂລດ. ເທື່ອນີ້ຂ້ອຍເອົາຜູ້ນີ້ ເທື່ອໜ້າຂ້ອຍເອົາຜູ້ໜ້າ. ປະຊາຊົນຮັງກາຣີເຂົາຕາສະຫວ່າງເດີ ເຂົາຕາສະຫວ່າງ. Il y a aussi des aspects négatifs. Le festival de Songkran cette année était insoutenable. C'était le chaos dans certaines provinces. Les affrontements entre bandes rivales ont éclaté dans certains endroits. Il y a eu des morts. De nos jours, des gens manquent de maîtrise de soi, de la violence devenue quotidienne. Grâce à quoi, à qui? ນ້ອງທະນາພອນ, ຢາເສບຕິດ, ສຸລາ, ລະບົບລະບຽບສັງຄົມ, ຄວາມຄິດ, ອຸດົມການ, ສ້າງໃຫ້ໃຊ້ຄວາມຮຸນແຮງ. ນີ້ ມັນເປັນແບບນີ້, ມັນເປັນແບບນີ້. ມັນກະທົບກັນທັງນັ້ນແຫຼະ, ມັນກະທົບກັນທັງນັ້ນ. ມັນມາຈາກການເມືອງນ້ຳເນົ່າ, ມັນມາຈາກການເມືອງທີ່ໄມ່ບໍລິສຸດ, ມັນມາຈາກການເມືອງທີ່ໄມ່ເຫັນຫົວຄົນອື່ນນະ. ຄົນທີ່ມີອຳນາດນະ ໄມ່ໄດ້ເຫັນຫົວຄົນອື່ນ. ລຸງພູດນີ້ນະ ມັນພູດໄມ່ໄດ້ນະ. ຖ້າລຸງເປັນນັກການເມືອງນະ ສະພາແຕກເລີຍນະ. ແມ່ນແລ້ວ. Il existe toutes sortes d'arnaques. ແມ່ນ, ມັນແມ່ນເບິດ, ແມ່ນເບິດ, ແມ່ນການເມືອງນ້ຳເນົ່າ. ຖ້າບໍ່ປ່ຽນການເມືອງ, ປະຊາຊົນບໍ່ລົ້ມປ່ຽນການເມືອງຫັ້ນນະ, ປ່ຽນແບບພັກໃດເລືອກຂຶ້ນມາ ເອົາພັກໜຶ່ງໂລດ, ເອົາພັກດຽວກ່ອນປີນີ້, ເທື່ອໜ້າ 4 ປີຂ້າງໜ້າຈະເອົາອີກພັກໜຶ່ງ. ນັ້ນຈະເປັນການຕັດສິນ. ເມືອງລາວ, ລຸງສຸນທະລາ ເຈົ້າເປັນຫຍັງບໍ່ເວົ້າເມືອງລາວແດ່? ກະຊິເວົ້າແນວໃດ ກໍເມືອງໄທຊູໄວ້ຢູ່, ປະເທດໄທໄປຊູໄວ້ຢູ່. ລຸງດ່າຄືໝູຄືໝານີ້, ດ່າບັກທອງລຸນນະ. ປະເທດໄທເພິ່ນວ່າບັກທອງລຸນເປັນດັອກເຕີ ມີຄວາມຮູ້ ປະລິນຍາເອກ, ພູດພາສາຝຣັ່ງເສດ ອັງກິດໄດ້, ໂຍ ໂຊວຽດໄດ້, ແກວໄດ້. ບັກທອງລຸນນີ້ເປັນພະເອກ, ນັ່ງໃນອຳນາດຕະຫຼອດປີຕະຫຼອດຊາດແນ່. ຖ້າປະເທດໄທເມີນ, ເບິ່ງດູເມີນນາຍທອງລຸນ, ມັນຈະຢູ່ໄດ້ໄໝລະ? ຂອບຄຸນມາກຄັບ. ຂໍໂທດຂໍອະໄພນະ, ພູດໄມ່ເພາະ. ຜົມພູດເພາະໄມ່ເປັນຄັບ. ຂໍອະໄພດ້ວຍນະຄັບ. ແຕ່ຕ້ອງຕາມໃຈອະໄລ, ໄມ່ພໍໃຈອະໄລກໍຂໍໂທດຂໍອະໄພດ້ວຍນະຄັບ. ພົບກັນໃໝ່ໃນມື້ອື່ນ. ລາຕີສະຫວັດ ພີ່ນ້ອງ. ສະບາຍດີ JXD. ສະບາຍດີເບິດທຸກທ່ານເດີພີ່ນ້ອງເດີ. ໂຊກດີປີໃໝ່ພີ່ນ້ອງລາວ ພີ່ນ້ອງໄທ, ຮັກແພງກັນເດີ. ບາຍບາຍ. ກະມີເພງໃຫ້ຟັງເດີ, ຢ່າຟ້າວໄປເດີ.